Mid-America Furniture's new location, 7546 North Milwaukee Avenue in Chicago. Mid-America Furniture, special prices for the holidays. Now specials on sofas, sleepers, and Ashley mattresses. New collection on dining tables and bedrooms starting at $6.99. Mid-America Furniture ܘܝܢܐ ܗܝܘܪܐ ܐܬܘܪܝܐ ܙܘܕܐ ܡܢ 25 ܫܢ̈ܐ. ܗܪ ܗܕܟ ܚܙܝܬ ܠܗܘܢ Signature by Ashley, Millennium, Benchcraft, Sierra Sleep, Coaster, Jackson, Catnapper, Global Furniture USA ܘPulaski. ܐܝܬ ܠܗܘܢ financing available ܘLine of Furniture ܩܐ 50% off. ܗܪ ܗܕܟ ܙܐ ܦܬܝܚܐ ܝܢܐ Monday through Saturday from 10 to 6 ܘSunday ܡܢ 11 ܗܠ 5. Ask for Mr. G for an extra 5% off. Mid-America Furniture, 773-761-2106. ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܗܐ ܝܠܗ ܦܪܣ ܚܙܘܐ ܕܐܬܘܪ̈ܝܐ ܒܬܒܝܠ، ܘܐܢܐ ܝܘܢ ܫܪܘܟܝܢܐ ܗܣܘ. ܡܩܪܘܒܢ ܩܬܘܟܘܢ ܐܗܐ ܚܘܪܙܐ ܐܕܝܘܡ ܡܢ King Sargon Boulevard ܓܘ ܫܝܟܓܘ، Illinois، ܘܡܩܪܘܒܚ ܩܬܘܟܘܢ ܐܗܐ ܚܘܪܙܐ ܡܢ 1 ܒܢܝܣܢ parade، Assyrian New Year Parade، ܫܢܬܐ ܕ6769. ܒܣ ܦܘܫܘܢ ܥܡܢ ܩܡ ܕܚܕܐ ܣܥܬ ܥܡ ܦܪܣ ܚܙܘܐ ܕܐܬܘܪ̈ܝܐ ܒܬܒܝܠ. ܚܙܝܢ̈ܐ ܡܘܚܒ̈ܐ، ܒܢܣܒܬ ܕAssyrian New Year 1 ܒܢܝܣܢ ܫܢܬܐ ܕ6769، ܐܬܝܐ ܝܠܗ ܚܕ ܟܬܒܐ ܩܐ ܦܪܣ ܚܙܘܐ ܕܐܬܘܪ̈ܝܐ ܒܬܒܝܠ ܡܢ Maria Pappas, Cook County Treasurer، ܒܢܣܒܬ Assyrian New Year، ܒܩܪܝܐ ܝܠܗ Dear Edward and Hermes Hasso, in this year 6769 on the Assyrian calendar, it is a privilege to offer my best wishes for the celebration of the Assyrian New Year. 1 ܒܢܝܣܢ, April 1st, is a date important to Assyrians and to those of us who know and admire your community. As we know, the Assyrian calendar is an important historical document that gives us a sense of the astonishing history of the Assyrian people. Through the ancient empire, through the adoption of Christianity, through persecution, Assyrians have kept their identity, much thanks to their language, which descends from the Aramaic spoken by Jesus Christ. History can have no greater gift to a people than this one. Assyrians today struggle against hostility in the Middle East. With our Assyrian friends and neighbors in Chicagoland, we pray for them and their deliverance from all dangers. Our Assyrian brethren contribute much to making our community a better place to live, work, and raise our families. Please convey my best wishes to all who celebrate the Assyrian New Year. Sincerely, Maria Pappas, Cook County Treasurer. ܚܙܝܢ̈ܐ ܡܘܚܒ̈ܐ، Maria Pappas ܗܘܝܬܐ ܝܠܗ ܥܒܕܐ support ܩܐ ܐܬܘܪ̈ܝܐ ܓܘ Chicagoland، ܘܗܪ ܗܕܟ ܙܐ ܒܢܝ̈ ܐܘܡܬܢ ܐܬܘܪܝܐ ܐܝܟܐ ܕܝܢܐ، ܐܢܝ ܙܘܕܐ ܡܢ 20 ܫܢ̈ܐ، ܘܗܘܝܐ ܪܒܐ ܒܣܝܡܬܐ ܩܐ ܕܐܗܐ ܟܬܒܐ. ܝܠܐ، ܥܒܘܪܘܢ ܓܘ ܚܓܐ، ܥܒܘܪܘܢ ܓܘ ܚܓܐ، ܟܠܘܟܘܢ، ܥܒܘܪܘܢ ܓܘ ܚܓܐ. ܝܠܐ ܪܫ ܚܓܐ، ܫܒܘ ܪܩܕܐ، ܫܒܘ. Malvina, I see your pole. I just don't see Malvina, just the pole. Hey! Hey, ܒܠܟܐ! ܝܠܐ، ܒܠܟܐ. Somebody lift Malvina, please. يلا، يلا، شو؟ شوفوا، شوفوا، رماد، شو؟ Happy Assyrian New Year all over the world. Here we go. ܟܠܘܟܘܢ، ܟܠܘܟܘܢ ܓܘ ܚܓܐ، ܟܠܘܟܘܢ ܓܘ ܚܓܐ، ܟܠܘܟܘܢ ܓܘ ܚܓܐ. ܒܨܡܐ ܒܫܚܢܝܬܘ ܐܬܘܟܐ. ܟܠ ܠܝܠܐ ܠܩܕܡ ܥܒܪ ܓܘ ܚܓܐ ܡܢܢ. By the way, this is the tallest ܫܡܫܐ in the world. ܫܡܫܐ James, Paul. Here we go. One, two, يلا. Happy Assyrian New Year, everybody! All over the world, here we go! Doctor Rachel Z in the house. الله يهديك. Doctor Bilas in the house, I see you. Doctor Bilas. ܘܐܚܢܢ ܓܘ ܕܐܗܐ ܕܘܢܝܐ ܘܐܢܝ ܒܚܕܐ ܕܘܢܝܐ ܐܚܪܬܐ ܘܐܡܪܬ ܠܗܘܢ ܒܥܘܬܐ ܕܠܐ ܝܢܐ ܫܬܘܬܐ ܘܐܡܪܬ ܠܗܘܢ ܒܥܘܬܐ ܕܠܐ ܝܢܐ ܡܢܢ ܡܫܬܘܬܐ ܘܝܪܐ ܘܓܡܝܥ Facebook. ܠܐ ܟܚܘܬ، ܠܐ ܟܚܘܬ، ܠܐ ܟܚܘܬ، ܠܐ ܟܚܘܬ. ܐܕܝܘܡ ܣܘܩܠܬܐ ܗܓܪܐ ܓܪܫܐ ܫܟܠ ܒܚܘܪܐ، ܐܡܬܐ ܚܨܠܝ Facebook. ܠܐ ܟܚܘܬ ܟܠܐ. Come on, Chicago, let's make some noise, let's make some noise. ܟܠ ܩܠܘܟܘܢ، ܫܘܝ ܩܠܘܟܘܢ، يلا. Miss Linda. Here we go. ܪܫܬܘܟܘܢ ܗܘܝܐ ܒܪܝܟܬܐ all the way, all over the world. Rush in the house, live from Chicago. ܟܠ ܚܕ ܣܦܪܐ ܠܕܬܝܐ ܚܘܪܬܐ ܡܢ ܕܬܝܐ ܓܘܢܩ̈ܐ ܘܚܡܬܐ ܕܝܐ، ܟܠܗ iPhone ܒܐܝܕܝܐ، ܓܘܢܩ̈ܐ ܘܚܡܬܐ ܕܝܐ، ܟܠܗ iPhone ܒܐܝܕܝܐ، ܘܝܪܐ ܘܓܡܝܥ Facebook. ܠܐ ܟܚܘܬ، ܠܐ ܟܚܘܬ، ܠܐ ܟܚܘܬ، ܠܐ ܟܚܘܬ. ܐܕܝܘܡ ܣܘܩܠܬܐ ܗܓܪܐ ܓܪܫܬܐ ܝܠܗ ܗܘܝ ܡܨܡܬܐ، ܫܦܝܪܬܐ ܘܝܕܥܢ ܚܠܝܐ ܕܡܐ، ܠܐ ܐܡܪܢ ܡܘܕܝ ܫܡܐ، ܓܢܐ ܝܕܥܢܐ ܓܢܐ، ܘܒܝܢܝܐ ܓܘ ܗܘ ܕܘܫܐ ܝܠܗ، ܗܘ ܕܘܫܐ ܝܠܗ. ܣܟܝܢܐ. ܫܪܐ. Head of security, Zach Raza, manager Steve Neal. Thank you. ܚܝܐ ܓܢܘܟܘܢ، ܚܝܐ ܓܢܘܟܘܢ ܪܩܕܐ. Shara in the house, all the way from Chicago. Happy Assyrian New Year. ܫܬܚܢܐ ܒܝܬܐ ܟܠ ܫܢܬܐ ܒܚܝܘܬܐ. ܪܡܣܐ ܫܝܢܐ, all the way from Chicago, the best city in the world. Here we go. Let's make some noise. Hello. Detroit in the house. Assyrian Music Page. Happy Assyrian New Year ܡܟܠܟܘܢ at the Assyrian Music Page. Here we go. Here we go. Assyrians around the world, Chicago, Happy New Year. Hello. Here we go. Avondale Collision, Central Blow Bar, Babylon Bistro. ܩܐ ܕܝܪܬܢ ܕܠܢ ܚܕ ܩܛܪܐ، ܘܐܪܥܐ ܕܐܫܘܪ ܚܡܪܐ ܒܝܢ، ܣܒܒ ܓܘ ܕܡܢ ܝܠܗ ܥܛܪܐ، ܘܐܢܐ ܕܘܢܝܐ ܡܢܕܪܫ ܚܕܪܐ، ܘܢܝܢܘܐ ܩܬܢ ܚܒܪܐ ܡܫܕܪܐ، ܟܠ ܒܢܘܢ̈ܐ ܘܚܕܐ ܝܡܐ، ܩܐ ܚܐܪܘܬܐ ܡܚܝܬܐ ܠܨܕܪܐ، ܘܓܝܠܐ ܘܒܙܘܕ ܚܘܡܐ ܕܝܪܐ، ܘܕܫܡܢ ܗܡܫܐ ܒܗܪܐ، ܓܝܠܐ ܘܒܙܘܕ ܚܘܡܐ ܕܝܪܐ، ܘܕܫܡܢ ܗܡܫܐ ܒܗܪܐ، ܚܡܝ ܫܡܢ ܕܪܐ ܠܕܪܐ، ܚܡܝ ܫܡܢ ܕܪܐ ܠܕܪܐ. ܫܒܪ غادة. One, two. يلا. ܐܝܐ ܚܡܬܐ ܕܒܝܩ ܠܗ ܚܓܐ، ܚܕ ܟܘܕܪܐ ܐܠܗ ܒܠܐ، ܘܐܢ ܨܨܢܐ ܚܒܘܫ ܣܡܝܩ ܕܒܪܘܪܝ ܒܠܐ. ܐܝܐ ܚܡܬܐ ܕܒܝܩ ܠܗ ܚܓܐ، ܚܕ ܟܘܕܪܐ ܐܠܗ ܒܠܐ، ܘܐܢ ܨܨܢܐ ܚܒܘܫ ܣܡܝܩ ܕܒܪܘܪܝ ܒܠܐ. ܘܒܪܘܪ، ܒܪܘܪ، ܒܪܘܪܝ ܝܠܗ، ܚܡܬܐ ܕܒܪܘܪܝ ܒܠܐ. ܒܪܘܪ، ܒܪܘܪ، ܒܪܘܪܝ ܝܠܗ، ܒܪܘܪ ܢܦܠܐ ܒܠܐ. For the pole. يلا، رشيقة. أيوة. ܘܐܢܘܢܐ ܠܐ ܝܡ ܕܝܪܫܟܐ، ܝܢ ܡܢ ܕܘܪܐ ܠܐ ܨܠܝܬܐ، ܕܫܫ ܝܠܗ، ܝܢ ܡܢ ܐܝܕ، ܡܢ ܡܢܝܐ ܠܐ ܚܠܝܬܐ. ܘܐܢܘܢܐ ܠܐ ܝܡ ܕܝܪܫܟܐ، ܝܢ ܡܢ ܕܘܪܐ ܠܐ ܨܠܝܬܐ، ܕܫܫ ܝܠܗ، ܝܢ ܡܢ ܐܝܕ، ܝܢ ܡܢ ܡܢܝܐ ܠܐ ܚܠܝܬܐ. ܒܪܘܪ، ܒܪܘܪ، ܒܪܘܪܝ ܝܠܗ، ܚܡܬܐ ܕܒܪܘܪܝ ܒܠܐ. ܘܒܪܘܪ، ܒܪܘܪ، ܒܪܘܪܝ ܝܠܗ، ܒܪܘܪ ܢܦܠܐ. يلا، رشيقة. ܐܣܝܓܢ ܡܝܟܠ 847298900. ܐܢ ܐܝܬܠܘܟܘܢ ܡܪܥܐ ܕܫܟܪ ܐܢܢܩܝܬܐ ܝܠܗ ܫܢܬܐܝܬ، ܣܚܙܝܬܘܢ ܠܦܪܕܐ ܕܥܝܢܘܟܘܢ ܘܩܐ ܚܡܝܬܐ ܕܥܝܢܘܟܘܢ. ܣܠܡܬ ܐܣܝܓܢ ܡܝܟܠ ܗܙܪ ܝܠܗ ܕܩܒܠ ܟܠ ܡܪ̈ܥܢܐ ܘܗܘ ܕܝܠܗ retina specialist. ܐܣܝܓܢ ܡܝܟܠ ܦܘܪܩ ܠܗ ܝܘܠܦܢܐ ܕܐܣܝܘܬܐ ܓܘ ܨܘܒܐ ܕܫܝܟܓܘ، ܘܝܣܟܘܢܣܝܢ. ܝܠܗ board certified ܘܐܝܬܠܗ ܐܪܒܥܐ ܡܕܫܘ ܓܘ ܫܝܟܓܘ، ܢܝܠܣ، ܒܪܢܘܢ ܗܝܠܙ ܘܘܘܕܣܬܘܟ. ܐܣܝܓܢ ܡܝܟܠ ܝܠܗ ܩܐ ܚܠܡܬܐ ܕܒܢܝ̈ ܐܘܡܬܢ ܐܬܘܪ̈ܝܐ، ܘܗܘ ܟܐ ܡܩܪܒ ܚܠܡܬܐ ܕlaser surgery ܘܗܪ ܗܕܟ retina surgery ܓܘ ܐܦܣܘ. Mid-America Furniture's new location, 7546 North Milwaukee Avenue in Chicago. Mid-America Furniture, special prices for the holidays, now specials on sofas, sleepers, and Ashley mattresses. New collection on dining tables and bedrooms starting at $6.99. Mid-America Furniture ܘܝܢܐ ܗܝܘܪܐ ܐܬܘܪܝܐ ܙܘܕܐ ܡܢ 25 ܫܢ̈ܐ. ܗܪ ܗܕܟ ܙܐ ܐܝܬܠܗܘܢ Signature by Ashley, Millennium, Benchcraft, Sierra Sleep, Coaster, Jackson, Catnapper, Global Furniture USA ܘPulaski. ܐܝܬܠܗܘܢ financing available ܘLine of Furniture ܩܐ 50% off. ܗܪ ܗܕܟ ܙܐ ܦܬܝܚܐ ܝܢܐ Monday through Saturday from 10 to 6 ܘSunday ܡܢ 11 ܗܠ 5. Ask for Mr. G for an extra 5% off. Mid-America Furniture, 773-761-2106. We all have that one person we call, no matter what the situation or event. Who do you call when you've had a stressful day at work? When you get the news that you're having your first child, or that you landed your dream job? Now, what if you or a loved one have been injured and need advice? Who do you call? Think about it. يلا. Yep. Yep. ܐܝܢܐ ܟܡ ܚܪܫܢ ܟܠ ܠܒܝ ܒܥܝܢܐ، ܓܘܪܐ ܠܐ ܩܛܠܝ ܢܫܢ، ܚܝܠܐ ܘܓܪܝܫܢܐ. ܐܝܢܐ ܟܡ ܚܪܫܢ ܟܠ ܠܒܝ ܒܥܝܢܐ، ܓܘܪܐ ܠܐ ܩܛܠܝ ܢܫܢ، ܚܝܠܐ ܘܓܪܝܫܢܐ. ܘܠܐ ܝܢܐ ܒܐܝܕܝ ܡܘܕܝ ܥܒܕܢ، ܠܒܝ ܡܕܢܐ. ܘܐܢ ܪܝܐ ܒܐܝܕܝ ܘܫܠܘ ܠܒܝܬܝ ܡܘܪܢܐ. ܒܘܩܬܝ ܠܐ ܒܘܩܬܝ ܐܢܐ، ܘܪܚ ܓܘ ܠܒܝ ܕܪܐ، ܘܡܢ ܟܠ ܟܘܟܒܐ ܫܡܝܐ، ܗܘ ܫܘܦܪܐ ܒܘܫ ܠܘ ܓܢܐ. ܘܒܘܩܬܝ ܠܐ ܒܘܩܬܝ ܐܢܐ، ܘܪܚ ܓܘ ܠܒܝ ܕܪܐ، ܡܢ ܟܠ ܟܘܟܒܐ ܫܡܝܐ، ܗܘ ܫܘܦܪܐ ܒܘܫ ܠܘ ܓܢܐ. ܗܙܪܘܢ ܠܐ ܣܣܬܝ ܚܘܪܬܐ ܒܕ ܐܙܠ ܩܕ ܓܘܢܐ، ܘܠܝܬ ܠܝ ܣܘܕܐ ܡܪܘܬܐ ܡܥܝܢܝ ܓܠܓܠܢܐ. ܗܙܪܘܢ ܠܐ ܣܣܬܝ ܚܘܪܬܐ ܒܕ ܐܙܠ ܩܕ ܓܘܢܐ، ܠܝܬ ܠܝ ܣܘܕܐ ܡܪܘܬܐ ܡܥܝܢܝ ܓܠܓܠܢܐ. ܣܘܕܘܢ ܠܝ ܚܣܝܪܐ ܡܗܘܢܝ، ܣܘܕܘܢ ܠܝ ܡܩܠܢܐ، ܩܡ ܓܢܝ ܝܘܡܐ ܥܠܝ ܒܐܘܪܚܐ ܡܟܠܢܐ. ܘܒܘܩܬܝ ܠܐ ܒܘܩܬܝ ܐܢܐ، ܘܪܚ ܓܘ ܠܒܝ ܕܪܐ، ܘܡܢ ܟܠ ܟܘܟܒܐ ܫܡܝܐ، ܗܘ ܫܘܦܪܐ ܒܘܫ ܠܘ ܓܢܐ. ܘܒܘܩܬܝ ܠܐ ܒܘܩܬܝ ܐܢܐ، ܘܪܚ ܓܘ ܠܒܝ ܕܪܐ، ܘܡܢ ܟܠ ܟܘܟܒܐ ܫܡܝܐ، ܗܘ ܫܘܦܪܐ ܒܘܫ ܠܘ ܓܢܐ. ܪܫ ܚܓܐ. ܝܠܐ، ܝܠܐ. ܘܗܙܪܘܢ ܠܐ ܣܣܬܝ ܚܘܪܬܐ ܒܕ ܐܙܠ ܩܕ ܓܘܢܐ، ܠܝܬ ܠܝ ܣܘܕܐ ܡܪܘܬܐ ܡܥܝܢܝ ܓܠܓܠܢܐ. ܗܙܪܘܢ ܠܐ ܣܣܬܝ ܚܘܪܬܐ ܒܕ ܐܙܠ ܩܕ ܓܘܢܐ، ܘܠܝܬ ܠܝ ܣܘܕܐ ܡܪܘܬܐ ܡܥܝܢܝ ܓܠܓܠܢܐ. ܣܘܕܘܢ ܠܝ ܚܣܝܪܐ ܡܗܘܢܝ، ܫܒܘܩܘܢ ܠܝ ܕܡܛܥܢܐ، ܗܡ ܓܢܝ ܝܘܡܐ ܥܠܝ ܒܐܘܪܚܐ ܡܟܠܢܐ. ܘܒܘܩܬܝ ܠܐ ܒܘܩܬܝ ܐܝܐ، ܘܪܚ ܓܘ ܠܒܝ ܒܕܢܐ، ܘܡܢ ܟܠ ܟܘܟܒܐ ܫܡܝܐ، ܗܘ ܫܘܦܪܐ ܒܘܫ ܠܘ ܓܢܐ. ܒܘܩܬܝ ܠܐ ܒܘܩܬܝ ܐܢܐ، ܘܪܚ ܓܘ ܠܒܝ ܒܕܢܐ، ܘܡܢ ܟܠ ܟܘܟܒܐ ܫܡܝܐ. ܝܠܐ ܪܫ ܚܓܐ، ܫܒܘ ܪܩܕܐ، ܫܒ. ܝܠܐ، ܫܘ. ܘܐܕܝܘܡ ܣܘܩܠ ܬܓܢܐ، ܓܪܫܐ ܫܩܠ ܚܘܪܢܐ، ܐܪܬܐ ܒܨܠܝ Facebook. ܠܐ ܬܚܘܟ، ܠܐ ܬܚܘܟ، ܛܠܐ ܚܠܐ ܠܐ ܬܚܘܟ. ܐܕܝܘܡ ܣܘܩܠ ܬܓܢܐ، ܓܪܫܐ ܫܩܠ ܚܘܪܢܐ، ܐܪܬܐ ܒܨܠܝ Facebook. ܠܐ ܬܚܘܟ، ܝܠܐ. ܫܒܘܪ ܓܕܐ، ܫܒܘܪ. ܘܐܢ ܓܘ ܕܐܗܐ ܕܘܢܝܐ ܘܐܢ ܚܕܐ ܕܘܢܝܐ ܐܚܪܬܐ، ܘܐܡܪܬ ܠܒܥܘܬܐ ܒܠܝܠܐ ܡܢܢ ܡܫܬܘܬܐ، ܘܐܡܪܬ ܠܒܥܘܬܐ ܒܠܝܠܐ ܡܢܢ ܡܫܬܘܬܐ، ܘܪܓܡܝ Facebook. ܠܐ ܬܚܘܟ، ܠܐ ܬܚܘܟ، ܛܠܐ ܚܠܐ ܠܐ ܬܚܘܟ. ܐܕܝܘܡ ܣܘܩܠ ܬܓܢܐ، ܓܪܫܐ ܫܩܠ ܚܘܪܢܐ، ܐܪܬܐ ܒܨܠܝ Facebook. ܠܐ ܬܚܘܟ. ܡܘܚܒ̈ܐ، ܒܥܝܚ ܡܕܥܚ ܠܘܟܘܢ ܚܕܐ ܡܢܗܪܬܐ ܣܘܪܬܐ، ܩܕ ܒܫܪܝܬܐ ܕܐܗܐ ܫܢܬܐ، ܡܬܚܐ ܕܝܪܚܐ ܕ1، ܗܘܝܬܐ ܗܘܐ ܓܡܥܬܐ ܩܐ ܫܘܬܐܣܐ ܕܚܕܐ ܣܝܥܬܐ. So، ܒܥܝܚ ܡܕܥܚ ܠܗ ܩܐܠܘܟܘܢ ܟܠܘܟܘܢ ܩܕ ܗܘܝܬܘܢ ܝܕܝܥܐ ܣܝܥܬܐ ܡܢܝ ܝܠܗ. So ܒܩܪܚ ܠܗ ܩܐܠܘܟܘܢ ܩܐ ܡܝܢܘܟܘܢ ܘܒܩܪܢ ܠܗ ܟܠܗ ܩܕ ܐܬܝ ܓܡܥܝ ܠܐܟܐ ܩܕ ܚܙܝܬܘܢ ܠܗ. ܘܒܚܝܠܐ ܕܐܠܗܐ ܐܗܐ ܣܝܥܬܐ ܓܘܓܐ ܗܪ ܓܘ ܐܘܪܚܐ ܕܗܝ ܣܝܥܬܐ ܕܝܬ ܩܕܡ ܡܢܗ، ܘܐܢ ܕܒܬܪ ܡܢܗ ܒܐܬܝ ܒܓܘܓܝ ܚܕ ܓܘܫܬܐ ܕܘܙ. ܩܐ ܒܚܝܠܐ ܕܐܠܗܐ ܐܗܐ ܒܝܬܐ ܦܐܫ ܕܐܟܝ ܕܐܡܝܪܢ ܥܡܝܪܐ ܒܗܕܡ̈ܐ ܕܝܗ. ܒܚܝܠܐ ܕܐܠܗܐ. ܣܝܥܬܐ ܕܡܠܘܟܐ ܝܢܐ، ܫܪܚ ܡܢ ܫܪܝܐ ܡܢ ܡܝܩܪܐ ܒܢ ܡܝܪܙܐ. ܚܕ ܕܣܬ ܟܦܢ ܒܢ ܡܝܪܙܐ. ܗܪ ܗܕܟ ܝܘܣܦ ܓܒܪܝܠ، Chairman Board of Director ܪܒܝ ܓܠܝܢܐ ܝܘܢܢ، ܚܠܦ ܢܛܪ ܟܣܒܐ ܥܡܢܘܐܝܠ ܒܝܬ ܨܘܡܘ، ܢܛܪ ܟܣܒܐ ܡܝܩܪܐ ܓܢ ܚܘܪܝ، Assyrian Secretary ܐܝܢ ܝܠܗ ܚܬܢ ܥܙܝܙܬܐ ܬܝܢܐ ܙܝܚܝ، English Secretary ܐܝܢ ܡܝܩܪܬܐ ܚܬܢ ܥܙܝܙܬܐ ܠܝܢܕܐ ܒܝܬ ܩܠܝܬܐ ܦܩܕܐ. ܚܠܦ ܡܕܒܪܢܐ ܐܚܘܢܢ ܥܙܝܙܐ ܐܕܘܪ ܢܕܪܫܢ. ܘܡܕܒܪܢܐ ܕܫܘܬܦܘܬܐ ܩܐ ܕܐܢܝ ܬܪܝ ܫܢ̈ܐ ܕܝܢܐ ܒܐܬܝܐ، ܐܝ ܝܠܗ ܡܝܩܪܐ ܪܒܝ ܥܡܢܘܐܝܠ ܝܫܘܥ. ܦܩܕܝ ܠܐܟܐ ܟܠܘܟܘܢ ܚܕ ܕܣܬ ܟܦܐ ܩܐ ܕܐܗܐ ܣܝܥܬܐ ܕܡܠܘܟܐ، ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܓܘ ܡܢܬܝܬܐ ܗܡܫܐ ܗܘܝܬܘܢ. ܚܝܐ ܓܢܘܟܘܢ ܟܠܘܟܘܢ. ܡܝܩܪ̈ܬܐ ܡܝܩܪ̈ܐ، ܪܒܐ ܒܚܕܝܐ ܝܘܚ ܩܕ ܒܚܙܝܐ ܝܘܚ ܠܦܪܨܘܦܘܟܘܢ ܚܠܝܐ، ܐܬܝܐ ܘܦܩܝܕܐ ܡܘܬܒܐ ܐܝܩܪܐ ܥܠ ܕܐܗܐ ܒܝܬܐ ܐܘܡܬܢܝܐ، ܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܡܓܕ ܗܘܝ ܒܣܝܡ̈ܐ ܟܠ ܐܢܝ ܡܝܩܪ̈ܐ ܘܚܡܬ̈ܐ ܕܗܘܐ ܠܗܘܢ ܘܩܒܠ ܠܗܘܢ ܗܘܝ ܗܕܡ̈ܐ ܕܣܝܥܬܐ ܥܒܘܕܬܐ ܕܟܠܢ ܥܡ ܐܘܕܠܐ ܦܠܚܚ ܒܚܕ ܠܒܐ ܩܐ ܡܢܬܝܬܐ ܘܪܘܡܪܡܐ ܕܐܗܐ ܫܘܬܦܘܬܐ ܘܪܘܡܪܡܐ ܕܫܡܢ ܐܬܘܪܝܐ ܕܝܘܚ ܚܡܝܘ، ܘܐܗܐ ܫܘܬܦܘܬܐ ܕܝܠܗ ܐܬܝܬܐ ܘܒܢܝܬܐ ܥܠ ܐܣ̈ܐ ܡܬܩܘܝܢ̈ܐ ܕܐܢܝ ܕܝܢܐ ܝܘܠܦܢܐ ܘܡܪܕܘܬܐ ܘܚܡܝܬܐ ܕܠܫܢܐ. ܪܒܐ ܟܐ ܫܡܥܝܬܘܢ ܩܕ ܟܐ ܬܢܝ ܐܗܐ ܫܘܬܦܘܬܐ ܝܠܗ ܝܡܐ ܕܫܘܬܦܘܝܬ̈ܐ. ܐܝܟ ܚܕܐ ܫܘܬܦܘܬܐ ܥܬܝܩܬܐ ܕܟܠܗ ܡܨܢ ܬܢܢ ܕܠܝܬ ܚܩܪܐ، ܐܝܢܐ ܕܘܙ ܝܠܗ ܘfact ܝܠܗ، ܩܕ ܟܠܗ ܫܘܬܦܘܬ̈ܐ ܕܝܢܐ ܐܬܝܐ ܘܫܘܬܐܣܐ ܓܘ ܕܐܗܐ ܡܕܝܢܬܐ ܒܪܝܐ ܝܢܐ ܠܐܟܐ ܓܘ ܕܐܗܐ ܒܝܬܐ. ܡܢ ܕܐܗܐ ܒܝܬܐ ܦܠܝܛܐ ܝܢܐ، ܗܘܝܐ ܝܢܐ ܫܘܬܦܘܬ̈ܐ. ܐܕܝܘܡ ܝܘܡܐ ܐܚܢܢ ܚܝܠܢܐܝܬ ܟܠܝܐ ܝܘܚ ܒܐܝܩܪܐ ܩܕ ܚܡܚ ܠܗ ܐܗܐ ܫܘܬܦܘܬܐ. ܕܘܙ ܗܘܝ ܒܣܝܡ̈ܐ ܐܢܝ ܐܒܗܬܢ ܕܐܬܐ ܠܗܘܢ، ܝܢ ܗܕܡܢ ܥܬܝܩ̈ܐ ܕܐܬܐ ܠܗܘܢ ܡܢ ܐܬܪܐ ܘܫܘܬܐܣܐ ܠܗܘܢ ܐܗܐ ܫܘܬܦܘܬܐ. ܗܘܝ ܒܣܝܡ̈ܐ ܪܒܐ ܕܚܘܡܝ ܠܗܘܢ ܫܡܢ ܘܠܫܢܢ ܘܥܕܬܢ ܘܪܙܪܝܙܢ. ܐܚܢܢ ܕܐܢ 50 ܫܢ̈ܐ ܐܚܪ̈ܝܐ ܦܠܚ ܠܢ ܕܠܐ ܫܠܝܘܬܐ ܩܕ ܢܛܪܚ ܘܚܡܚ ܐܝܬܘܬܢ ܓܘ ܕܐܢܐ ܐܬܪ̈ܘܬܐ ܕܓܠܘܬܐ. ܒܣ ܟܐܒܘ ܩܐ ܗܕܡ̈ܐ ܕܝܢܐ ܐܕܝܐ ܦܠܚܐ، ܒܟܟܚܐ، ܒܕܒܚܐ ܡܢ ܥܕܢܐ، ܡܢ ܟܣܦܐ ܕܝܗ، ܘܩܕ ܚܡܝ ܠܗ ܐܗܐ ܫܘܬܦܘܬܐ ܦܝܫܐ ܓܘ ܐܝܬܘܬܐ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ ܕܝܬܘܢ ܐܬܝܐ ܘܡܘܬܒܐ ܐܗܐ ܐܝܩܪܐ ܩܬܢ، ܘܒܚܙܚ ܠܘܟܘܢ ܓܘ ܡܘܫܛܝܬ̈ܐ ܐܚܪ̈ܢܐ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܟܠܝ. ܦܚܠܬܐ، ܒܥܝܢ ܬܢܢ ܗܘܐ، ܐܢ ܟܠܝܬܘܢ ܗܘܐ ܚܕ 2 دقيقة ܐܚܪ̈ܢܐ، ܒܣܡܐ ܠܘܟܘܢ، ܡܘܢܫܝ ܠܝ ܩܡ ܡܕܟܪܝ ܡܝܩܪܐ ܢܝܢܘܣ، ܩܕ ܣܝܥܬܐ ܥܒܘܕܬܐ ܡܢܕܪܫ ܐܝܬ ܗܘܐ ܠܗ ܗܩܘܬܐ ܕܓܒܝܐ ܗܘܐ ܬܠܬܐ ܦܪ̈ܨܘܦܐ ܐܚܪ̈ܢܐ ܕܗܘܝ ܗܘܘ ܓܘ board of director، ܒܬ ܩܪܢ ܠܗܘܢ، ܕܝܕܥܝܬܘܢ ܠܗܘܢ، ܡܝܩܪܐ ܘܣܝܠ ܫܡܘܢܘܦ، ܡܝܩܪܐ دكتور ܢܐܝܠ ܫܠܝܡܘܢ، ܡܝܩܪܐ ܪܡܢ ܐܘܫܥܢܐ. ܒܣܡܐ ܠܘܟܘܢ، ܦܩܕܘܢ ܐܢܫ̈ܐ ܚܙܝ ܠܘܟܘܢ. ܟܐܢܐ، ܦܩܕܘܢ ܠܐܟܐ. ܦܚܠܬܐ ܐܢܐ ܡܘܢܫܝ ܠܝ ܗܕܐ ܩܡ ܡܕܟܪܝ. ܘܣܝܠ، ܘܣܝܠ ܟܐ ܝܠܗ؟ دكتور ܢܐܝܠ ܫܠܝܡܘܢ، ܪܡܢ ܐܘܫܥܢܐ، ܐܕܝܘܡ ܪܡܢ ܐܘܫܥܢܐ ܦܝܫܠܗ ܓܘܒܝܐ ܕܗܘܐ Midwest Regional Director ܕܒܪܥܝܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܐܡܪܝܟܐ. ܪܒܝ ܘܣܝܠ ܡܢ ܫܒܘܩ ܕܝܠܗ ܗܕܡܐ ܕboard، ܗܪ ܒܗܝ ܥܕܢܐ ܝܠܗ chairman ܕculture committee ܘwebsite ܕܫܘܬܦܘܬܐ. ܐܝܬܠܢ ܚܕ website ܕܫܘܬܦܘܬܐ، ܡܕܥܚ ܠܘܟܘܢ ܒܘܬ ܕܝܗ ܚܪܬܐ. ܗܘܝ ܒܣܝܡ̈ܐ ܟܠ ܐܢܐ ܥܒܘܕ̈ܐ، دكتور ܢܐܝܠ ܐܬܐ ܠܗ ܐܢܐ ܬܪܝ ܬܠܬ ܫܢ̈ܐ ܐܚܪ̈ܝܐ ܗܘܐ ܠܗ ܗܕܡܐ ܡܘܚܒ ܠܗ ܕܦܠܚ ܓܘ ܕܐܗܐ ܒܝܬܐ، ܕܝܗܘܐ ܫܡܝܥܐ ܒܣ ܕܐܗܐ ܫܘܬܦܘܬܐ، ܐܡܝܪܗ ܒܥܝܢ ܐܬܢ ܘܗܘܢ ܥܒܘܕܐ ܥܡܘܟܘܢ. ܐܝܬܠܢ ܐܝܩܪܐ ܒܗܕܟܐ ܦܪ̈ܨܘܦܐ ܕܐܬܝܐ ܝܢܐ ܘܝܗܒܐ ܝܢܐ ܐܝܕܐ ܕܗܝܪܬܐ ܘܒܣܢܕܐ ܝܢܐ ܩܐ ܕܐܗܐ ܒܝܬܐ ܐܘܡܬܢܝܐ. ܗܘܝ ܒܣܝܡ̈ܐ ܟܠܗ. ܦܩܕܘܢ ܬܝܘܢ. ܚܝܐ ܓܢܘܟ ܪܒܝ ܥܡܢܘܐܝܠ، ܘܚܝܐ ܓܢܐ ܕܣܝܥܬܐ، ܘܒܚܝܠܐ ܕܐܠܗܐ ܗܡܫܐ ܠܩܕܡܐ ܕܐܟܝ ܕܐܡܝܪܢ، ܩܕ ܠܐ ܗܘܚ ܡܢܫܝܐ ܚܕ ܡܢܕܝ، ܐܝܬܠܢ ܐܝܩܪܐ ܩܕ ܩܒܠܚ ܒܫܝܢܐ ܝܗܠܐ ܕܠܡܣܘ Wing Bowl، ܐܝ ܝܗܠܐ ܣܘܕܢܐ ܕܝܢܐ ܛܘܠܐ ܒܫܡܐ ܕAssyrian، ܬܚܘܬ ܡܕܒܪܢܘܬܐ ܕcoach ܪܡܢ ܐܘܫܥܢܐ ܥܡ ܣܠܡ ܡܘܣܐ، ܐܢܝ ܕܝܢܐ ܗܘܝܐ ܗܝܪܢܐ ܘܡܕܒܪܢܐ ܩܐܠܝܗܝ. ܗܪ ܗܕܟ ܐܝܬܠܢ ܩܘܒܠܛܝܒܘܬܐ ܡܢ ܡܣܝܪ̈ܢܐ ܕܝܢܐ ܓܪܫܐ video ܐܕܝܘܡ، ܚܝܐ ܓܢܘܟܘܢ. ܗܪ ܗܕܟ، ܐܪܚܐ ܡܝܩܪܐ، ܒܐܝܩܪܐ ܩܒܠܚ ܒܫܝܢܐ ܡܝܩܪܐ ܐܕܘܪ ܢܕܪܫܢ. ܐܝܬܠܢ ܚܕ ܕܫܢܐ ܕܣܘܥܪܢܐ ܩܐ ܡܕܚܐ ܝܪܝܟܐ. ܩܒܠܚ ܒܫܝܢܐ ܐܕܘܪ ܢܕܪܫܢ، ܚܕ ܕܣܬ ܟܦܐ، ܘܩܐ ܗܡܙܡܬܐ ܒܣ ܕܐܗܐ ܣܘܥܪܢܐ، ܩܕ ܗܘܝܬܘܢ ܗܡܫܐ ܥܡܢ. ܐܪܚܢ ܡܘܚܒ̈ܐ، ܡܢܕܝ ܩܕܡܝܐ ܒܫܝܢܐ ܝܬܘܢ ܐܬܝܐ. ܐܝܟ ܕܝܕܥܝܬܘܢ ܟܠ ܫܢܬܐ ܟܐ ܦܪܫܚ ܚܕ ܦܪܨܘܦܐ ܐܬܘܪܝܐ ܐܘܡܬܢܝܐ ܕܝܠܗ ܥܒܝܕܐ ܚܠܡܬ ܩܐ ܕܐܗܐ ܐܘܡܬܐ. ܐܘܐ ܦܪܨܘܦܐ ܠܐ ܝܠܗ ܫܪܛ ܗܘܐ ܗܕܡܐ ܕܐܗܐ ܫܘܬܦܘܬܐ. ܐܚܟܝ ܗܘܐ ܐܬܘܪܝܐ ܟܠ ܡܢܕܝ ܕܝܠܗ، ܡܢ ܚܕ ܓܒܐ ܐܚܪܢܐ، ܡܢ ܚܕ ܫܘܬܦܘܬܐ ܐܚܪܬܐ، ܡܢ ܩܕܡܬܐ ܥܒܝܕܚ، ܡܘܬܒܚ ܐܝܩܪܐ ܠܕܟܬܘܪ ܪܘܒܠ، ܠܕܟܬܘܪ ܐܢܗܝܬ، ܠܪܘܒܪܬ ܩܠܝܬܐ. ܐܝܐ ܫܢܬܐ ܗܘ ܦܪܨܘܦܐ ܕܝܘܚ ܦܪܝܫܗ ܝܠܗ ܗܕܡܐ ܕܐܗܐ ܫܘܬܦܘܬܐ. ܝܠܗ ܗܕܡܐ ܕܐܗܐ ܫܘܬܦܘܬܐ ܒܘܫ ܙܘܕܐ ܡܢ 50 ܫܢ̈ܐ. ܐܗܐ ܦܪܨܘܦܐ ܝܠܗ ܡܝܩܪܐ ܓܠܝܢܐ ܝܘܢܢ. ܡܝܩܪܐ ܓܠܝܢܐ ܦܝܫܐ ܝܠܗ ܒܪܝܐ ܓܘ ܚܒܘܪ، ܣܘܪܝܐ، ܘܐܬܝܐ ܝܠܗ ܠܕܐܗܐ ܐܬܪܐ ܫܢܬ 1963، ܠܬܡܘܡܐ ܩܪܝܬܗ ܘܝܘܠܦܢܗ. ܘܝܠܗ graduate ܡܢ University of Illinois ܒܕܪܓܐ ܕmechanical engineer. ܫܢܬ 1971 ܦܪܝܫ ܠܗ ܣܡܝܪܐ ܩܕ ܗܘܝܐ ܫܪܝܟܐ ܕܚܝܘܗ، ܘܝܢܐ ܓܒܝܪ̈ܐ ܩܘܪܒܐ ܠ48 ܫܢ̈ܐ. ܐܝܬܠܗܘܢ ܚܡܫܐ ܒܢܘܢ̈ܐ ܘܒܢܬ̈ܐ، ܫܡܢܝܗܝ ܝܢܐ ܠܪܣܐ، ܢܪܡ، ܢܝܢܘܣ، ܐܪܒܝܠܐ ܘܣܡܘܐܝܠ. ܡܝܩܪܐ ܓܠܝܢܐ ܗܘܝܐ ܝܠܗ ܬܪܝ ܓܗ̈ܐ ܡܕܒܪܢܐ ܕܐܗܐ ܫܘܬܦܘܬܐ. ܩܕܡ ܕܐܝܐ ܝܗܘܐ ܡܕܒܪܢܐ ܕܫܘܬܦܘܬܐ، ܘܡܢ ܩܕܡܬܐ ܗܘܝܐ ܝܠܗ ܚܕܐ ܓܗܐ ܐܚܪܬܐ ܡܕܒܪܢܐ ܕܐܗܐ ܫܘܬܦܘܬܐ، ܘܝܗܘܐ assistant ܝܢ deputy director ܕfederation ܩܐ ܪܒܐ ܫܢ̈ܐ. ܘܫܘܪܟܐ ܝܠܗ ܓܘ ܟܠ ܥܒܘܕܘܝܬ̈ܐ ܐܘܡܬܢܝ̈ܐ ܕܝܢܐ ܗܘܝܐ ܠܐ ܐܚܟܝ ܠܐܟܐ، ܓܘ ܟܠ ܕܘܟܬܐ. ܚܝܫܐ ܝܠܗ ܠstate department ܪܒܐ ܓܗ̈ܐ، ܠܦܠܫܐ ܩܨܬܢ، ܡܩܪܘܒܐ ܩܨܬܐ ܕܐܬܘܪ̈ܝܐ. ܘܚܝܫܐ ܝܠܗ ܒܕܗܝ ܥܕܢܐ، ܚܝܫܐ ܝܠܗ ܪܒܐ ܓܗ̈ܐ ܠܐܬܪܐ، ܗܠ ܒܕܗܝ ܢܝܫܐ. ܦܘܠܚܢܗ ܠܐ ܝܢܐ ܐܚܟܝ ܓܘ ܕܐܗܐ ܫܘܬܦܘܬܐ. ܦܘܠܚܢܗ ܗܘܝܐ ܝܢܐ ܓܘ ܟܠ ܕܘܟܬܐ ܕܐܝܬ ܫܘܦܐ ܩܐ ܚܕ ܐܢܫܐ ܦܠܚ ܘܥܒܕ ܫܘܠܢ̈ܐ ܐܘܡܬܢܝ̈ܐ. ܐܢܐ ܦܪܨܘܦܐܝܬ ܝܕܥܢ ܓܠܝܢܐ ܗܘܝ ܚܒܪ̈ܘܬܐ ܐܢܐ ܩܘܪܒܐ ܠ50 ܫܢ̈ܐ. 67 ܐܢܐ ܐܬܝܐ ܝܘܢ، ܓܠܝܢܐ ܗܝܓܗ ܠܐܟܐ ܝܗܘܐ، ܗܘܝ ܚܒܪ̈ܘܬܐ ܡܢ ܕܗܝ ܥܕܢܬܐ. ܘܪܒܐ ܓܗ̈ܐ ܚܝܫܢ ܒܝܬܗ، ܐܠܗܐ ܡܢܚ ܠܗ ܝܡܗ، ܝܗܘܐ ܕܗܘ ܟܦܬܐ ܕܬܚܘܡܐ، ܚܝܫܢ ܒܝܬܗ ܐܝܟ ܗܘܐ ܫܒܒ̈ܐ ܐܟܠܚ ܗܘܐ ܟܦܬܐ ܕܬܚܘܡܐ. ܘܗܠܒܬ ܓܠܝܢܐ ܠܐ ܝܠܗ ܐܚܟܝ ܐܢܐ ܫܢ̈ܐ ܦܠܝܚܐ، ܘܩܘܠܐ ܝܠܗ ܒܬ ܦܠܚ ܟܠܗ ܫܢ̈ܐ ܕܚܝܘܗ ܟܡܐ ܕܐܝܬ ܠܗ ܚܝܠܐ ܘܡܨܝܬܐ ܩܕ ܥܒܕ ܚܠܡܬ ܩܐ ܕܐܗܐ ܡܠܬ، ܒܬ ܬܡܡ ܠܗ ܐܗܐ ܡܢܕܝܢ̈ܐ. ܐܢ ܒܣܡܐ ܠܘܟܘܢ، ܩܒܠܚ ܡܝܩܪܐ ܓܠܝܢܐ ܝܘܢܢ ܦܩܕ ܠstage ܩܕ ܫܩܠ ܕܫܢܐ. ܐܗܐ ܕܫܢܐ ܝܠܗ ܩܐ ܡܝܩܪܐ ܓܠܝܢܐ، ܘܒܬ ܦܬܚ ܠܗ، ܐܢ ܒܥܝ ܩܪܝ ܠܗ ܩܐܠܘܟܘܢ ܡܘܕܝ ܝܠܗ ܡܘܕܝ ܝܠܗ ܟܝܦܘ ܝܠܗ. ܝܢ ܦܝܪܝ ܠܗ ܐܢ ܒܢܬ̈ܐ ܦܬܚܝ ܠܗ ܩܐܠܘܟܘܢ. ܘܐܝܬ ܠܗ ܗܡܙܡܬܐ ܩܕ ܗܡܙܡ ܠܗ ܗܡܙܡ. ܒܣܝܡܐ ܪܒܐ ܠܕܐܗܐ ܐܝܩܪܐ. ܒܣ ܗܡܢܘܢ ܥܠܝ ܐܢܐ ܝܕܝܥܐ ܩܕ ܐܢܝ ܐܡ ܕܝ ܒܬ ܥܒܕܝ ܗܘܘ radio ܠܐ ܫܒܩܢ ܗܘܐ ܘܠܐ ܐܬܢ ܗܘܐ ܠܐܟܐ. I don't know، ܐܡ ܕܝ ܥܒܕ ܗܘܐ ܩܕ ܐܡܪܝ ܩܐ ܕܝܝ، thank you very much. It's time for you to retire. ܠܐ، ܠܐ ܝܠܗ ܗܕܟܐ. So، ܗܘܝ ܒܣܝܡܐ ܪܒܐ، ܒܣ ܐܗܐ ܠܐ ܝܗܘܐ ܓܘ ܕܐܗܐ program ܘܠܐ ܝܗܘܐ ܥܕܢܗ. At any case، ܗܘܝ ܒܣܝܡܐ ܪܒܐ ܠܕܐܗܐ ܐܝܩܪܐ ܕܡܘܬܒ ܠܗ ܥܠܝ، ܒܣܝܡܐ. ܐܝܐ ܒܐܡܪܐ ܝܠܗ ܒܫܡܐ ܕ Assyrian American Association of Chicago 2019 Lifetime Achievement Award presented to Giuliana Yonan for his hard work, dedication, and lifetime support to the Assyrian cause. ܒܣܝܡܐ ܪܒܐ. Thank you. ܩܒܠܚ ܒܫܝܢܐ ܘܒܐܝܩܪܐ ܡܕܒܪܢܐ ܕܒܪܝܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܐܡܪܝܟܐ، ܡܝܩܪܐ ܡܪܬܝܢ ܝܘܡܪܢ، ܝܗܒܠܢ ܚܕ ܡܡܠܠܐ، ܚܕ ܕܣܬ ܟܦܐ ܩܐ ܐܚܘܢܢ ܥܙܝܙܐ ܡܪܬܝܢ ܝܘܡܪܢ. ܒܫܝܢܐ. ܫܠܡܐ ܠܘܟܘܢ، ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܐܝܩܪܐ ܝܠܗ ܓܘܪܐ ܩܕ ܗܘܢ ܥܡܘܟܘܢ ܐܕܝܘܡ. ܡܢ ܓܒܐ ܕܒܪܝܘܬܐ ܘܣܓܕܬܐ ܕܝܗ، ܒܥܝܢ ܒܪܟܢ ܐܗܐ ܣܝܥܬܐ ܚܕܬܐ ܕܐܕܝܘܡ ܦܝܫܠܗ ܓܘܒܝܬܐ، ܒܚܝܠܐ ܕܐܠܗܐ ܗܘܝܬܘܢ ܓܘ ܡܢܬܝܬܐ ܘܫܘܬܦܘܬܐ ܕܝܠܗ ܒܝܬܐ ܩܬܢ، ܐܚܢܢ ܓܪܘܣܐ ܓܘܗ ܡܚ ܝܠ̈ܐ ܙܥܘܪ̈ܐ، ܫܒܪ̈ܐ ܘܗܕܝܐ ܡܪܚܘܛܐ ܫܘܠܢ̈ܐ ܕܐܘܡܬܐ، ܐܢ ܠܐ ܗܘܐ ܩܐ ܕܗܘ ܒܝܬܐ ܘܫܘܬܦܘܝܬ̈ܐ ܡܚ ܕܗܘ ܒܝܬܐ، ܠܐ ܡܛܚ ܗܘܐ ܗܝܟ ܕܘܟܬܐ. ܘܒܚܝܠܐ ܕܐܠܗܐ ܫܘܬܦܘܝܬ̈ܐ ܕܟܠ ܕܐܝܬܠܢ، ܐܝܟܐ ܕܝܢܐ، ܫܩܠܝ ܚܕ، we say, like, you know, use this as a template to build our associations. So on behalf of everybody at the Assyrian American National Federation, ܡܢ ܓܒܐ ܕܟܠܢ ܓܘ ܒܪܝܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܐܡܪܝܟܐ، ܡܢܕܪܫ ܒܪܘܟܘܟ ܕܐܗܐ ܣܝܥܬܐ ܚܕܬܐ، ܘܒܥܝܢ ܒܪܟܢ ܪܫ ܫܢܬܐ ܕܝܘܟܘܢ ܕ6769. ܒܣܝܡܐ ܪܒܐ. ܒܣܝܡܐ ܪܒܐ ܐܚܘܢܢ ܥܙܝܙܐ ܡܪܬܝܢ ܝܘܡܪܢ. ܗܪ ܗܕܟ ܐܪܚܐ ܡܝܩܪܐ ܕܐܟܝ ܕܟܬܝܒܐ، ܩܒܠܚ ܒܫܝܢܐ ܐܚܘܢܢ ܥܙܝܙܐ ܪܝܡܢ ܐܘܫܢܐ. ܚܕ ܕܣܬ ܟܦܐ ܩܐ ܪܝܡܢ ܐܘܫܢܐ. ܒܣܝܡܐ ܪܒܐ. Thank you. ܐܕܝܐ ܩܡ ܥܒܕܝ ܠܝ ܪܝܓܢ، ܐܚܪܢܐ microphone ܒܫܩܠܢ ܗܐ، take over. ܥܡܘ ܝܬܘܬ ܒܝܬܐ ܥܡܘ ܗܐ، ܦܪܩ ܠܘܟ ܐܚܪܢܐ. No، ܐܝܬܠܢ ܡܓܕ ܥܙܝܙܬܐ ܠܐܟܐ ܐܬܘܪ ܬܐܘܡܐ ܣܪܓܘܢ، ܒܪܚܛܐ ܝܠܗ ܩܐ Board of Trustee. ܐܢ ܙܚܡܬ ܠܐ ܝܐ، ܩܐ ܨܦܝ ܐܚܪܢܐ، ܘܒܥܝܢ ܐܬܝܐ ܠܐܟܐ ܚܕ دقيقة ܐܢ ܙܚܡܬ ܠܐ ܝܐ. ܐܬܘܪ، ܦܩܕ ܠܐܟܐ ܐܬܘܪ ܐܢ ܙܚܡܬ ܠܐ ܝܐ. ܐܬܘܪ ܒܪܚܛܐ ܝܠܗ ܩܐ Board of Trustee ܕLincolnwood. ܩܐ ܨܦܝ ܩܐ ܕܝܗ. ܝܠܗ ܗܘܝܐ ܒܪ ܫܡܫܘܢ، ܗܠܒܬ ܗܘܝ ܒܣܝܡܐ. ܐܫܬܪ ܚܬܘ ܗܘܝܠܗ President Assyrian Athletic Club. Yes, so، ܐܚܬܢܝ ܗܘܝ ܒܣܝܡܐ، ܐܢܝ ܬܪܝ ܚܡܬ̈ܐ ܗܘܝܢ ܗܡܫܐ ܓܡܝܪܐ ܡܢܢ ܓܘ ܫܘܬܦܘܝܬ̈ܐ، ܓܘ ܥܘܡܪܐ. So، ܐܕܝܘܡ ܐܝܬܠܝ ܐܝܩܪܐ ܒܪܚܛܐ ܝܠܗ ܩܐ Board of Trustee Lincolnwood. So، ܝܠܗ graduate university، ܐܝܬܠܗ master، ܐܝܬܠܝ ܐܝܩܪܐ ܒܝܗ ܪܒܐ. ܣܒܒ ܐܚܢܢ ܦܘܠܚܢܢ ܐܢ ܫܡܫܢ ܦܠܚܚ ܡܢ senator, congress, local, aldermen، ܠܐ ܝܠܗ ܗܘܝܬܐ ܦܪܣܬ ܩܐ ܕܝܢ ܡܓܕ ܐܬܝܢܐ Congress ܗܘܝܢܐ ܒܪܚܛܐ، ܐܝܬ ܗܘܐ ܪܒܐ ܓܘܢܩ̈ܐ ܪܚܛ ܠܗܘܢ ܩܐ Congress، ܒܝܕܥܝܐ ܝܘܚ ܗܘܐ ܙܚܡܬ ܩܪܡܝ. ܐܕܝܘܡ ܐܚܬܢܝ ܬܢܝ you gotta crawl to walk. ܐܕܝܘܡ ܗܘܝ ܒܣܝܡܬܐ ܐܬܘܪ، ܐܬܘܪ، ܐܬܘܪ. ܫܡܐ ܓܢܒܪܐ. ܒܪܚܛܐ ܝܠܗ ܩܐ Board of Trustee، ܐܝܬܠܝ ܐܝܩܪܐ ܒܝܗ. So, I wanna say a few words ܩܐ ܕܝܢ، ܣܒܒ ܐܚܢܢ ܢܝܫܢ ܝܠܗ ܩܕ ܚܡܪܝ crawl، ܚܪܬܐ ܩܕ walk. ܒܚܝܠܐ ܕܐܠܗܐ ܩܪܡܐ Lincolnwood، ܘܒܥܝܚ ܐܢܝ ܐܢܫ̈ܐ ܗܕܡ̈ܐ ܕLincolnwood ܥܒܕܝ vote ܩܐ ܕܝܗ. ܐܝܬܠܢ 500 ܐܬܘܪ̈ܝܐ ܓܘ Lincolnwood register vote. So, please، ܐܢ ܐܝܬܠܘܟܘܢ ܙܒܢܐ، ܝܕܥܢ̈ܐ، ܡܕܥܝܡܘܢ ܒܘܬ ܕܝܗ ܩܕ ܐܝܐ April ܝܠܗ vote. ܘܝܠܗ 1 ܒܢܝܣܢ، ܪܫ ܫܢܬܐ ܕܐܬܘܪ̈ܝܐ. ܘܐܢܐ ܐܡܝܪܝ، ܐܢ ܠܐ ܩܪܡܐ ܐܬܘܪ، I'm resign, I'm done. Okay? ܥܙܝܙܬܐ ܐܬܘܪ ܦܩܕ. Thank you, ܪܡܢ. ܒܣܝܡܐ ܪܒܐ. ܘcongratulations to the new board here. ܗܘܝܬܘܢ ܒܣܝܡ̈ܐ ܪܒܐ. ܐܡܝܪܝ ܩܐ ܪܡܢ، please، ܠܐ ܩܝܡܬ ܥܒܕܐ ܚܕ ܡܢܕܝ، you know، ܐܕܝܘܡ ܐܬܝܬܢ break ܒܢ campaigning، ܐܕܝܘܡ ܟܠ ܝܘܡܐ ܚܝܫܚ ܗܘܐ ܥܒܕܐ campaign ܓܘ Lincolnwood. ܒܣ ܗܘܝܬܘܢ ܒܣܝܡ̈ܐ ܪܒܐ، ܘܐܢ ܐܝܬܢ ܚܝܢ̈ܐ ܕLincolnwood، please ܝܗܒܝܬܘܢ ܩܠܐ April 2nd، 2 ܒ4، ܪܒܐ ܐܢܢܩܝܬܐ ܝܠܗ ܩܕ ܐܘܡܬܐ ܕܝܢ ܫܪܟܝ ܓܘ ܕܐܢܝ ܡܢܕܝܢ̈ܐ، ܠܐ ܒܣ ܓܘ Lincolnwood، ܒܣ ܓܘ ܟܠܗ Skokie، Morton Grove، ܒܣ ܗܕܝܐ ܝܘܚ ܫܪܘܝܐ ܓܘ Lincolnwood، ܘܒܚܝܠܐ ܕܐܠܗܐ ܒܓܡܥܚ ܟܠ ܡܕܝܢܬܐ ܩܕ ܡܨܚ ܗܘܝ ܠܢ ܚܕ ܩܠܐ ܓܘ government ܕܝܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܛܠܒܢ ܡܢ ܐܚܘܢܢ ܥܡܢܘܐܝܠ ܒܨܘܡܘ ܟܝܟܐ ܡܝܬܐ ܠܗ ܠܐܟܐ، ܘܛܠܒܢ ܡܢ ܟܠܗ ܣܝܥܬܐ ܥܒܕܬܐ ܦܩܕܝ ܠܐܟܐ ܚܕܐ ܓܗܐ ܐܚܪܬܐ ܩܐ ܦܪܡܬܐ ܕܟܝܟܐ. ܐܢ ܠܝܬ ܙܚܡܬ ܡܢ ܟܠܗ ܣܥܬܐ ܥܒܕܬܐ ܦܩܕܝ ܠܐܟܐ. ܗܘܝ ܒܣܝܡܐ ܟܠܗ ܗܕܡ̈ܐ ܕܫܘܬܦܘܬܐ. ܕܐܕܝܘܡ ܩܡ ܒܝܬܢ ܐܙܠܬ ܠܡܕܪܫ. ܐܪܝ ܗܡܫܐ ܚܝܬܘܢ ܐܘܪܚܬܘܟ، ܕܐܕܝܘܡ ܩܡ ܒܝܬܢ ܐܙܠܬ ܠܡܕܪܫ. ܒܚܠܦܐ ܕܝܘܡܐ ܒܠܝܠܐ ܝܠܕܘܟ، ܟܦܢܝ ܫܩܝܠܐ ܠܝ ܝܗܒܐ ܠܝ ܒܐܝܕܘܟ.